ଦେଖେଇଲ, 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 କଣ ଲଗେଇଛ? ସେ କଣ? କୋଉଠୁ ଆସିଲା? କୋଉଠି ଉଠିଗଲା? ଦେଖେଇଲ, ଦେଖେଇଲ। କଣ ହେଲା ମାମା? କଣ ହେଲା ମାମା? ଦେଖା ଟିକେ, ଦେଖା ଟିକେ। କେମିତି ଉଠିଲା ଚୁଟି? କେମିତି ଉଠିଲା ଦେଖେଇଲ। ଚୁଟି କେମିତି ଉଠିଲା ଦେଖେଇଲ। ଟିକେ ବେଣୀ ବୁଲେଇଦେଲ, ଆଉ ଟିକେ ବୁଲେଇଦେଲ। ଦେଖେଇଲ, ବୁଲେଇଲ, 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 ବୁଲେଇଲ। ବୁଲେଇଲ, ବୁଲେଇଲ। ଚୁଟି କେମିତି ଉଠିଲା? ଦେଖା ଟିକେ ମାମା। ମାମା, ଏ କେମିତି ଉଠିଲା ଚୁଟି? ଉଠିଗଲା। ଶୁଣ, ଶୁଣ ମାମା, ଏଇ ଚୁଟି କେମିତି ଉଠିଲା ଟିକେ କହିଲ, କହିଲ। କେମିତି ଉଠିଲା? ହଁ, ଏଇଠି କହିଲ, କେମିତି ଉଠିଲା ଚୁଟି? କେମିତି ଉଠିଲା? କେମିତି ଉଠିଲା? କେମିତି ଉଠିଲା? କେମିତି ଉଠିଲା? ତେଲ ଲଗେଇଲେ ଉଠିଯାଏ। ତେଲ ଲଗେଇଲେ ଚୁଟି ଉଠିଗଲା? ହଁ। କେଉଁ ତେଲ? ଏଇ ନଡ଼ିଆ ତେଲ। ନଡ଼ିଆ ତେଲ ଲଗେଇ ଉଠିଗଲା? ନଡ଼ିଆ ତେଲ ଲଗେଇ ଉଠିଗଲା? ହେଲା।